དེ་ནས་ཇུ་ལེ་ཞུས་ཏེ་ནང་ཡང་ང་ཏང་ནང་པའི་ཆོས་སྐུལ་ཚོགས་པའི་ནང་ང་བཞུགས་པའི་དེ་ནས་སྐྱབས་གནས་རིན་པོ་ཆེ་ལྷན་རྒྱས། དེ་ནས་དགེ་བཤེས་མཁན་པོ་ལྷན་རྒྱས་དང་མཁས་དབང་ལྷན་རྒྱས་ཡང་གསན་མཁན་ནི་མི་མང་ཚང་མ་ལ་ཇུ་ལེ་ཞུས་ཏེ་ནང་། དེ་ནས་དེ་རིང་ང་ཏང་འདི་ཡག་ད་སྟོན་པ་ཐུགས་རྗེ་ཅན་ནི་མཛད་རྣམ་ཞུས། སྟོན་པའི་གཏད་རབས་བདུན་ཞུས། འོ་ད་གཏད་རབས་བདུན་ཞུ་ཡ་ཅིག་ནང་བདེན་པའི་དེ་ནས་ད་ང་ཏང་ད་ཅི་ཡོད་ཀྱག་ཞུ་ན། དེ་ནས་དེའི་སྟེང་ནས་ད་ང་ཏང་དག་ས་ང་ཏང་ནང་པའི་ཆོས་པོ། དེ་ནང་ནས་ང་ཏང་ཐེག་པ་ཆེན་པོའི་ཆོས་པོ། དེ་ནང་ནས་དེ་ནས་ང་ཏང་གསང་སྔགས་རྡོ་རྗེ་ཐེག་པའི་ཆོས་པོ་ཧ་ལ་ལེ། ད་འབྱུང་སའི་འབྱུང་ཁུངས། ད་མང་ཆེ་གཙོ་ཙོགས་པོ་དེ་ནས་ང་ཏང་ད་སྟེང་ནས་དེའོ་བདེན་པའི་དེ་མཁས་པའི་དབང་པོ་མཁས་པ་པཎྜི་ཏ་རྣམས་ཀྱིས་དེའོ་དེ་ནས་པ་ཉ་ར་མཛད་དེ། སྟོན་པ་ཐུགས་རྗེ་ཅན་ནི་དེ་ནས་གསུང་དང་བསྟན་པ་བོ་དག་ས་ཚུགས་པ་འཛིན་སྐྱོང་སྤེལ་གསུམ་ང་ཏང་ཚུགས་པ་དེ་ནས་མ་ནི་མ་ཆད་ད་སླེབས་མཁན་བོ་འོ་ད་དེ་ནས་དག་ས་ང་ཏང་བི་ཧར་རི་ནང་ང་ད་དེ་ནས་ནཱ་ལེནྡྲ་ཞུ་ཡིན་ཅིག་ནང་འོ་ད་པ་ད་ནཱ་ལེནྡྲ་ཞུ་མཁན་བོ་དེ་ནས་ཅི་ཞིག་ཡིན་ཀྱག། དེ་ནས་ནཱ་ལེནྡྲའི་ནང་མཁས་པ་སུ་སུ་ཕེབས་ཀྱག། ནཱ་ལེནྡྲ་ཁོ་རང་ཅི་ནོག་དེའི་སྐོར་ལ་ཙ་པིག་ཞིག་ཞུ་ན། འོ་ད་དེ་ནས་དང་པོ་དང་པོ་ང་ཏང་དེ་ནཱ་ལེནྡྲའི་དེ་ནས་ཀ་ཟུག་ག་བྱུང་ཀྱག་དེ་དེ་ནས་བྱུང་མཁན་ནི་ལོ་རྒྱུས་དང་། དེ་ནས་ནཱ་ལེནྡྲ་ག་ས་ཆ་དང་དེ་རིང་ང་དེ་ནས་རྒྱ་གར་རི་ག་ས་ཆ་བས་ན་དེ་ནས་ག་དེ་ནས་ང་ཏང་རྒྱལ་ཁག་པའི་ནང་ཡོད་ཀྱག། འོ་ད་དེའོ་ཞུ་དགོས་ཤེས་མ་ཁག་ཅན་ཡིན་ནོག། སྐྱོད་པ་སང་གོ་མ་གོ་མ་དེ་ནས་ང་རང་ནཱ་ལེནྡྲའོ་ཧ་གོ་སང་ང་ལ་ནཱ་ལེནྡྲ་ག་རུ་ཡོད་མེད་དེའོ་ང་ཏང་ཙ་པིག་ཞིག་ཞུ་ན། འོ་ད་བདེན་པ་དེ་ནས་ང་ཏང་ནཱ་ལེནྡྲ་བོ་དེང་སང་དང་དེ་རིང་ང་བི་ཧར་རི་དེ་ནས་ང་ཏང་མངའ་སྡེ་ནོག་པ་ད་ལེ་བི་ཧར་ཧ་ལ་ལེ། བི་ཧར་རི་ནང་ང་དེ་ནས་ནཱ་ལེནྡྲའི་ད་ང་ཏང་དག་ས་ཞིག་གྲལ་ཙོགས་པོ། དེ་ནས་ནཱ་ལེནྡྲའི་གཙུག་ལག་ཁང་ངི་ཞིག་གྲལ་ཙོགས་པོ་དེ་ནས་དེ་ཟུག་ཞིག་ང་ཏང་མཇལ་ཡིན་ཡོད་དེ་ནོག། ཡང་ང་ཏང་མང་པོ་ཞིག་མཇལ་ལང་མཇལ་ཏེ་ནོག། ད་དེའི་སྟེང་ནས་དེ་ནས་ང་ཏང་ནཱ་ལེནྡྲ་ཞུ་མཁན་པོ་ཅི་ནོག་ཧ་ལ་ལེ། མཚན་པོ་ཁོ་རང་ཅི་ནོག་དེའོ་ང་ཏང་སྟེང་ནས་ཞུ་ཡིན། སྐྱོད་པ་དེ་སང་ང་ལ་དག་ས་ད་ཡང་ང་ཏང་དེ་བ་ཁུངས་ཤིག་དགོས་སྲིད་ཀྱག་ཧ་ལ་ལེ། ཨི་ཟུག་རུང་ཙོགས་མེན་པ་ཁུངས་ཤིག། འོ་ད་བདེན་པའི་ད་ཁུངས་ཚང་མའི་སང་ཁུངས་བཙུན་པོ་ཞུ་ཡ་ནོག་ཧ་ལ་ལེ། བདེན་པའི་ཁུངས་ཚང་མའི་སང་དྲག་ཤོས་པོ། འོ་ད་དེང་སང་ང་ཏང་དེ་ནས་མཁས་དབང་དགེ་འདུན་ཆོས་འཕེལ་ཧ་ལ་ལེ། དགེ་ཆོས་ཞུ་ཡིན་ཅིག་ནང་། དགེ་འདུན་ཆོས་འཕེལ་ལི་དེ་ནས་གཏམ་རྒྱུད་གསེར་གྱི་ཐང་མ་ཞུ་མཁན་ནི་དེ་ནས་དེབ་ཅིག་ཀའོ་དེ་ནས་དགེ་འདུན་ཆོས་འཕེལ་མ་ནི་བདེན་པའི་དག་ས་ང་ཏང་རྒྱ་གར་རི་ནང་པའི་ཙམ་ཞིག་གནས་ཆེན་ཁག་ཡོད། དེ་གནས་ཆེན་ཁག་ཀུན་པ་དེ་ནས་བོད་ནས་དེ་ནས་ཨ་མདོ་ནས་ཕེབས་ཏེ་བདེན་པའི་དེ་ནས་དག་ས་ང་ཏང་རྒྱ་གར་ལ་ཕེབས་ཏེ་དེ་ནས་ལྟོས་སྐྱོད་པ་སང་འོ་དེ་བའི་འབྱུང་ཁུངས་ཙོགས་པོ་ཚང་མ་ནང་པ་སངས་རྒྱས་པའི་བསྟན་པའོ། ཀ་རུ་ཀ་རུ་བ་དེ་ནས་སངས་རྒྱས་བཅོམ་ལྡན་འདས་སི་སྤེལ་ལ་མཛད་དེ་ཡོད། འོ་ད་འོ་དེ་ཀུན་དེ་ནས་ང་ཏང་མཁས་དབང་དགེ་འདུན་ཆོས་འཕེལ་ལི་དེ་ནས་ཆོས་ང་ཏང་གཏམ་རྒྱུད་གསེར་གྱི་ཐང་མ་ཞུ་མཁན་ནི་དེ་ནས་ཕྱག་དཔེ་ཞིག་ཡོད་དེ་ནོག། དེའོ་མཇལ་ན་མ་དེ་ནས་ང་ཏང་ཐུགས་རྒྱུས་སྐྱོད་ཅེས་ནོག། དེ་མ་ཚད་པའི་དག་ས་ང་ཏང་མཁས་དབང་དགེ་འདུན་ཆོས་འཕེལ་ལི་གསུང་བའང་རྒྱ་གར་རི་དེ་ནས་རྒྱ་གར་ལ་ཁོང་ཕེབས་ཟ་ནས་དེ་སང་སྔ་ལ་དེ་ནས་རྒྱ་ནག་གི་དེ་ནས་ཐང་ཟན་ཞུ་མཁན་དང་ཧྥ་ཡིན་ཞུ་མཁན་དང་ལི་ཅིན་ཞུ་མཁན་དུག་མང་པོ་ཞིག་ཕེབས་ཀྱག། ཁོང་ངོ་ནས་དེ་ནས་ཕྱག་དཔེའོ་ང་ཏང་གཞི་བཟུང་སྟེ་གསུང་ང་མཛད་དེ་ནོག། སྐྱོད་པ་སང་དེ་ལྟར་ང་ཏང་དེ་ནས་འཛམ་བུ་གླིང་ངི་ནང་དེ་ནས་སའི་སྙིང་པོ་ཙོགས་པོ་ད་ཡོད་ནང་མེད་ནང་དེ་ནས་སའི་སྙིང་པོ་ཙོགས་པོ། དེ་ནས་རིག་པ་ཚང་མ་ཡ་ནི་ང་ཏང་ཡོན་ཏན་ཚང་མ་སངས་རྒྱས་བཅོམ་ལྡན་འདས་ཀྱི་གསུང་ངི་དེ་ནས་རྒྱུན་མ་ཆད་ད་རིག་པ་ཚང་མ་བིང་སའི་འབྱུང་གནས་ཞུ་ན་མཛོད་ཙོགས་པོ། འོ་ཡ་དེ་མིན་པ་ང་ཏང་དེ་ནས་ཕྱི་པ་དང་ནང་པའི་སྟོན་པ་ཆེན་པོ་གུན་ནི་དེ་ནས་ཕ་ཡུལ་ཙོགས་པོ། སྒྲུང་དང་དེ་ནས་རྒྱལ་རབས་ཁྲི་ཕྲག་མང་པོ་ཧ་ལ་ལེ་ད་མ་ནེ་ཁྲི་ཕྲག་མང་པོ་བརྩམས་སའི་ན་ས། བརྩམས་སའི་ཏེ་ནེ་འབྱུང་ཁུངས་ཙོགས་པོ། ཏེའོ་མེན་པའང་ཏེ་ནེ་ང་ཏང་བདེན་པ་ད་བདེན་རྫུན་གྱི་ཆོས་ལུགས་ས་ལ་ལེ། ཀ་བོ་བདེན་པའི་ད་ཆོས་ལུགས་ཀྱི་ཏེ་ནེ་ཆོས་ལུགས་མ་མང་པོ་ཞིག་ཨིན་ནོག་ལ། ཏེའང་ན་མ་ནེ་ད་ཏེ་ནེ་ཆོས་ལུགས་མ་མང་པོ་ཞིག་གི་ཏེ་ནེ་ཨ་མའི་ཏེ་ནེ་ཁྱིམ་ཙོགས་པོ་ཨ་མའི་ནང་ཚང་ནང་ཙོགས་པོ། ཏེའོ་ཀ་རུ་གནས་ཏེ་ཡོད་ཀྱག་ཟེར་ན་འོ་ད་འོ་ཏེ་གནས་ས་བོ་ཏེ་ནེ་ཡུལ་དབུས་ཟེར་ཏེ་ཡུལ་དབུས་ཀ་བོ་ཏེ་ནེ་བི་ཧར་ཁོ་རང་ཨིན་ནོག་ཧ་ལ། དག་ས་བི་ཧར་ཨིན་ནོག། ནཱ་ལེནྡྲ་ཏེ་ནེ་བདེན་པའི་ད་བི་ཧར་ཨིན། ནཱ་ལེནྡྲ་བའང་ཆོས་དང་རིག་གཞུང་མ་མང་པོ་འབྱུང་སའི་ཏེ་ནེ་ང་ཏང་འབྱུང་ཁུངས་མཛོད་བང་མཛོད་ཙོགས་པོ། ཏེ་ནེ་ཁུངས་ཙོགས་པོ། ཡ་ཏེའོ་མེན་པ་ང་ཏང་ཏེ་ནེ་དགོན་པ་དང་དགོན་སྡེ་མང་པོ་དང་ཏེ་ནེ་ཏེ་དགོན་སྡེ་གུན་ནི་ནང་ང་ནང་པའི་ཆོས་སི་རིག་གཞུང་ཚང་མ་ཙམ་ཞིག་ཡར་རྒྱས་སལ་ལེད། ཡ་ཡར་རྒྱས་སལ་ཏེ་མདང་དེ་རིང་ཡང་སྔོན་མ་ཡར་རྒྱས་མ་མང་པོ་སྐྱོད་ཀྱག། མདང་དེ་རིང་ཡ་ཏེ་གུན་ཙ་པིག་རྒུད་དེ་ཉམས་ཏེ་མེད་ཁན་སྐྱོད་ཨིན་ཅི་ནང་དག་ས་ང་ཏང་མདུན་ལ་ས་གཞི་གྱང་རོ་གུན་མ་ནེ་མེད་དེ་ནོག། ཡ་ནི་དར་རྒུད་ཞུ་ཆོག་པ་ཏེ་བོ་ང་ཏང་འོ་ཏེ་དར་རྒུད་ཡོང་ས་བོ། འོ་ཏེ་ནེ་ཀ་རུ་ནོག་ཞུ་ན་འོ་ད་བདེན་པ་མ་ནེ་སྔན་མ་དག་ས་ང་ཏང་ལྟོས་ཞུ་ཡ་མེད་ད་ལེ། རྒྱ་གར་འཕགས་པའི་ཡུལ། ད་འཕགས་པའི་ཡུལ་ཞུ་ཁན་བོ་བདེན་པའི་ཅི་ཨིན་ཀྱག་ཟེར་ན་ཏེ་ནེ་དགོས་འདོད་ཀུན་འབྱུང་ཧ་ལ་ལ་དགོས་ཤེས་སི་ཏེ་ནེ་འདོད་པ་ཚང་མ་ཀུན་འབྱུང་བའི་ཏེ་ནེ་དཔག་བསམ་མི་ང་ཏང་ལྗོན་ཤིང་ཙོགས། འོ་ད་ཏེ་ནེ་ཏེ་དཔག་བསམ་མི་ལྗོན་ཤིང་བོའི་ཀ་ནེ་ཏེ་ནེ་བདེན་པའི་ད་ལྷ་ཡུལ་ཞུ་ནང་ལྷ་ཡུལ་ནང་བཞིན་ཏེ་བ་ལོངས་སྤྱོད་ཁན་ནི་ཏེ་ནེ་ང་ཏང་སྐྱེས་ཆེན་དམ་པ་ཧ་བསམ་གྱིས་མི་ཁྱབ་པའི་ཏེ་ནེ་པཎ་གྲུབ་ཚང་མ་འབྱུང་ས་བོ་ཏེ་ནེ་ཆ་ཚང་ཏེ་ནེ་བི་ཧར་ཨིན་ནོག་ཞུ་ཅེས་ཨིན་ན་ལ་ལེ། བི་ཧར་ཁོ་རང་། ད་དག་ས་ང་ཏང་ཏེ་ནེ་བི་ཧར་བི་ཧར་ཞུ་ན་བདེན་པའི་ད་བདེན་པའི་བི་ཧར་པ་ཟེར་ཏེ་མ་ནེ་ཨི་ཟུག་ག་ཞུ་ན། ཁོང་ལ་སྣང་མེད་དང་ཏེ་ནེ་ང་ཏང་ད་མ་འབེབས་ཙོགས་ཤིག་མཛད་འདུག་ག། ཨིན་ནའང་བདེན་པའི་ད་སྔན་མ་ནེ་ཏེ་ནེ་བི་ཧར་ཞུ་ཅེས་པོ་ཁོ་རང་ད་ཀ་ཟུག་ག་ཐོགས་ཏེ་ནོག་ཞུ་ཁན་བོ་ངས་སྟིང་ནེ་ཞུ་ཨིན། འོ་ད་ཏེ་ནང་བཞིན་ཅིག་བདེན་པའི་འོ་ཏེ་དག་ས་ནང་པ་སངས་རྒྱས་པའི་བསྟི་གནས་སློབ་སྦྱོང་ངི་ཡོད་ནང་མེད་ནང་ངི་ཏེ་ནེ་ང་ཏང་ངི་ད་ཨིང་ལིཤ་ན་སེན་ཊར་ཞུ་ན་ཨིན་སི་ཊི་ཊུ་ཤན་ཞུ་ན་ཧ་ལེ། བདེན་པའི་ཏེ་ནེ་ད་སློབ་སྦྱོང་ངི་བསྟི་གནས་ཙོགས་པོ་ཅི་གྱུར་ཏེ་ཡོད་ཀྱག་ཟེར་ན་འོ་ད་ཏེའོ་དག་ས་ང་ཏང་བི་ཧར་ནེ་འབྱུང་ཀྱག་ཞུ་ནོག། འོ་ཏོ་ནཱ་ལེནྡྲ་ནེ་འབྱུང་ཀྱག་ཞུ་ནོག། ད་སྔན་མ་ཏེ་མིན་ང་ཏང་ཨི་རྒྱ་གར་རྒྱལ་ཁབ་ཆེན་པོ་ཧ་ལ་ལེ། ཨི་དག་ས་ང་ཏང་འཕགས་པའི་ཡུལ་ཟེར་ན་ཨི་འཕགས་པའི་ཡུལ་བོ་ཨི་རྒྱ་གར་གང་པོ་མགོ་ཏིག་མི་རུག་ག་ལེ། ད་བསམ་བློ་ཞིག་སལ་ན་མཁས་དབང་དགེ་འདུན་ཆོས་འཕེལ་ལེ་གསུང་ནང་བཞིན་ཅིག་རྒྱ་གར་གང་པོ་བ་ཏེ་ནེ་རྒྱ་གར་འཕགས་པའི་ཡུལ་ཟེར་ཏེ་མ་ནེ་མགོ་ནེ་མཇུག་ག་ཁྱབ་ཏིག་མི་རུག་ག་ལེ། རྒྱ་གར་འཕགས་པའི་ཡུལ་བོ་ཁོ་རང་འཕགས་ཡུལ་བོ་ཁོ་རང་ཏེ་ནེ་དག་ས་ང་ཏང་ནཱ་ལེནྡྲ་བི་ཧར་ཨིན་ཏིག་འདུག་ག་ལེ། བི་ཧར་ཨིན་པ་སང་ཅི་ཞུ་ན་ཏེ་ནེ་བདེན་པའི་ད་སྔན་མ་ཨིན་ན་བདེན་པའི་ད་འཕགས་པའི་ཡུལ་ཞུ་ཅེས་སི་དོན་དག་པོ་ང་ཏང་འོ་ཏེ་རྒྱ་གར་གང་པོའམ་ང་ཏང་ཁྱབ་པ་མ་ནོག་གསུང་ང་མཛད་དེ་ད་མཁས་པའི་དབང་པོ་ད་བདེན་པའི་ཏེ་ནེ་དགེ་འདུན་ཆོས་འཕེལ་ལེ་གསུང་ང་མཛད་དེ་ཡོད་དོ་ནོག་པ། ཏེ་མང་པོ་ཞིག་ང་ཏང་ཁྱབ་ས་མེད་ཀྱག་ཟེར་ཏེ། ཞུ་ད་ཀ་རུ་ཁྱབ་ཏེ་རྒྱ་གར་འཕགས་པའི་ཡུལ་ཟེར་ཁན་བོ་ཀ་བོ་ཨིན་ཀྱག་ཞུ་ན་ཡུལ་དབུས་ཀ་བ་ཏེ་ནེ་ང་ཏང་བི་ཧར་ཞུ་ཡ་མེད་ད། འོ་ཏེ་བི་ཧར་ཙམ་ཞིག་ག་ཏེ་ནེ་ཧ་གོ་ནོག། བི་ཧར་ཙམ་ཞིག་ག་ཟེར་ཅེས་ཟེར་ར་མཛད་དེ་ཨིན་ནོག་མོལ་ཏེ་ད་འོ་ཟུག་ག་ཏེ་ནེ་ཟེར་ར་ནོག་མོལ་ཏེ་དག་ས་མཁས་དབང་དགེ་འདུན་ཆོས་འཕེལ་ལེ་ལྟོས་གསུང་ང་མཛད་དེ་འདུག་ག། འོ་ད་ཅི་ཟེར་ན་ཀ་ཏོ་ཏེ་ནེ་ང་ཏང་དག་ས་ནཱ་ལེནྡྲའི་ཏེ་ནེ་ང་ཏང་དགོན་སྡེ་དང་འོ་ད་ཡུལ་ཁྱད་པར་ཡུལ་མ་ནེ་ཏེ་ནེ་ཁྱད་པར་ཏེ་ཡང་ནེ་པ་ཏེ་ནེ་ཡུལ་དབུས་ད་ང་ཏང་སྙིང་ལྟ་བུ་ཙོགས་པོ་ཏེའོ་ཨིན་ཞུ་ར། ད་དག་ས་ང་ཏང་བི་ཧར་བི་ཧར་ཞུ་ན་འོ་ད་དག་ས་ནཱ་ལེནྡྲ་བོ་མདང་དེ་རིང་ཡང་ཏེ་ནེ་བི་ཧར་རི་མངའ་སྡེ་ཀ་བ་ང་ཏང་དག་ས་ཅི་ག་ཞུ་མེད་རྒྱལ་ས་པޓ་ན། པཊ་ནེ་ཏེ་ནེ་ང་ཏང་ཤར་ལྷོ་ཕྱོགས་དང་ཏེ་ནེ་རྒྱལ་པོའི་ཁབ་རཱཇ་གི་རི་ཞུ་ནོག་པ། རཱཇ་གི་རི་ཏེ་ནེ་ནུབ་ཕྱོགས་ནུབ་བྱང་ཕྱོགས་ལ་ཡོད་དེ་ནོག་ཧ་ལ་ལེ། ཏེ་ནེ་པཊ་ན་ནེ་པཊ་ན་ཧ་ལ་པཊ་ན་ནེ་ཏེ་ནེ་རྒྱལ་པོའི་ཁབ་ཚུགས་པ་ང་ཏང་ཕེབས་སྐབས་ཏེ་ནེ་ནཱ་ལེནྡྲ་བརྒྱུད་དེ་ང་ཏང་ཏེ་ཀ་ནེ་ཕེབས་དགོས་ས་ནོག། ཏེ་ནེ་ང་ཏང་དག་ས་ང་ཏང་ ད་ལ་དྭགས་པ་ཡིན་འགྲོ། ད་ང་ཏང་བོད་པའི་རིགས་ཡིན་འགྲོ། ད་མ་ཙམ་ཞིག་ང་ཏང་གནས་སྐོར་པ་ཀའོ་ནང་པ་སངས་རྒྱས་པའི་གནས་སྐོར་པ་ཚང་མ་ཏེ་ནེ་བདེན་པ་རྒྱ་གར་ལ་གནས་སྐོར་ལ་ཕེབས་མཁན་ཚང་མ་ཏེ་ནེ་མ་ནེ་ནཱ་ལེནྡྲ་ཀ་ནེ་མེད་ཕེབས་དགོས་ས་ནོག། ཕེབས་ཀྱང་ཡོད་འགྲོ། ཅི་ཡ་ཞུས་ན་ཀ་ཏོ་ནཱ་ལེནྡྲ་ཞུ་མཁན་པོ་ཏེ་ནེ་བདེན་པ་སྔན་མེ་ཏེ་ནེ་རྒྱ་གར་རི་དགོན་སྡེ་ཆེན་པོ་ཞུས་ཏེ་ད་བདེན་པའི་མ་ནེ་ཧ་ལས་ཤེས། ཀ་བོའང་ཏེ་ནེ་དག་ས་སྔན་མ་ཏེ་ནེ་འོ་ཏེ་དགོན་སྡེ་ཚང་མ་ཡ་ང་ཏང་དག་ས་ཡི་ད་དགོན་སྡེ་ཞུ་ནང་ཡ་ང་ཏང་ཅི་ཞུ་ཆོག། སློབ་སྦྱོང་ངི་བསྟི་གནས་ཡོད་ནང་མེད་ནང་ཆེན་མོ་ཚང་མ་ཏེ་ནེ་ང་ཏང་དག་ས་ལ་དྭགས་ཙོགས་ཀུན་ལ་རི་དང་ཏེ་ཟུག་ག་མེད་པ་པ་ཐང་དང་སྤང་ཙོགས་སེ་ཀ་ཡོད་དེ་ནོག། སྐྱོད་པ་ནཱ་ལེནྡྲའང་ཏེ་ནེ་དགོན་སྡེའང་ཏེ་ནེ་རི་ཡི་ཏེ་ཙམ་མེད་པ་ཏེ་ནེ་ཐང་ངི་མ་ནེ་ཐང་ངི་སེ་བར་ལ་ཆགས་ཏེ་ཡོད་དེ་ནོག་པ། ཐང་ཆེན་མོ་ཞིག་ཡ། ད་ཏེ་བོའང་ཡང་ང་ཏང་ཐང་ཞུ་ན་དག་ས་སྤང་ཐང་ཙོགས་ཧ་ལ་ལེ། ཏེ་ནེ་འོ་ཏེ་ཀ་ནཱ་ལེནྡྲའི་དགོན་སྡེ་ང་ཏང་ཆགས་ཏེ་ཡོད་དེ་ནོག་ཞུ་ནོག་ཧ་ལ། འོ་ད་ང་ཏང་དག་ས་དགེ་འདུན་ཆོས་འཕེལ་ལི་གསེར་ཐང་ན་ལྟོས་སོང་ང་མཛད་དེ་འདུག། འོ་ན་བསྟན་པ་སྔ་དར་ཏེ་ནེ་བསྟན་པ་སྔ་དར་རི་སྒོ་ཨ་ནི་དག་ས་ང་ཏང་རྩི་གི་ཏེ་ནེ་དགོན་གནས་དང་ཡན་ལག་ཁང་ཚང་མ་ཏེ་ནེ་མང་ཆེ་བ་ཏེ་ནེ་རྒྱ་གར་ལ་ཡིན་ན་ཐང་ངི་གཞུང་དང་ཧ་ལ་ལེ། ཏེ་ནེ་ཏེ་མེན་པའང་ཏེ་ནེ་དག་ས་ང་ཏང་རྒྱ་གར་དབུས་ཨི་ཟུའང་ད་རྒྱ་གར་ལ་ད་རྒྱ་གར་གཞུང་ཙོགས་པའི་ནང་རི་མ་ཉུང་ངུན་ཡོད་མཁན་པའི་བྱས་ཏེ་རི་མ་ཉུང་ངུན་ཅིག་ཡང་མ་ནེ་མེད་དེ་ནོག། ཏེའོ་སྐྱོད་པ་སང་དག་ས་ནཱ་ལེནྡྲ་དང་ཏེ་ནེ་ང་ཏང་བྱང་ཆུབ་ཆེན་པོའི་མཆོད་རྟེན་དག་ས་ཅི་ག་ཞུ་ཡ་ནོག་པ། རྡོ་རྗེ་གདན། འོ་རྡོ་རྗེ་གདན་ནི་བྱང་ཆུབ་ཆེན་པོའི་ཏེ་ནེ་མཆོད་རྟེན། ཏེ་ནེ་དགོན་པའི་གནས་ཚང་མ་ཏེ་ནེ་བདེན་པའི་མདང་དེ་རེ་ཡ་ཏེ་ནེ་ང་ཏང་མཇལ་མཇལ་པ་ནོག། ཀའོ་མ་ནེ་ཏེ་ནེ་ཐང་ཏིང་ཏིང་ཡི་ཀ་ཀའོ་ས་ཆ་མ་ནེ་ཏེ་ནེ་རི་མེད་ཚེ་ཀ་ཡོད་དེ་ནོག་ཧ་ལ་ལེ། ཀ་ཟུག་སངས་རྒྱས་ཞལ་བཞུགས་པའི་དུས་སི་ཏེ་ནེ་དགོན་སྡེ་དཔེར་ན་ང་ཏང་དག་ས་རྒྱལ་པོའི་ཁབ་ཏུ་ཡོད་ནོག། ད་རྒྱལ་པོའི་ཁབ་པོ་ང་ཏང་དག་ས་རི་དང་ཐང་དཀྱིལ་ལ་ཡོད་དེ་ནོག། རྒྱལ་པོའི་ཁབ་བི་ཏེ་ནེ་འོད་མའི་ཚལ་ཞུ་མཁན་དང་ཏེ་ནེ་མཉན་ཡོད་དེ་ཏེ་ནེ་ང་ཏང་རྒྱལ་བྱེད་ཚལ་ཞུ་ནོག། ཏེ་ནེ་ཧང་སྤ་ཅན་ནི་ནོག། ཏེ་ནེ་ལུམ་བི་ནི་ཏེ་ནེ་ནཱ་རོ་ཏེ་སྐྱེད་ཚལ་ཞུས་ཏེ། ཏེ་ནེ་ཀོ་ཤམ་བི་ཏེ་ནེ་བློན་པོ་མདངས་ཅན་གྱི་ཀུན་དགའ་ར་བ་ཞུ་མཁན་ཚང་མ་ཏེ་ནེ་ཀ་རུ་ཡོད་ཀྱག་ཟེར་ན་ང་ཏང་ཐང་ཀ་ཡོད་དེ་ནོག། ཏིང་ཏིང་ཀ་ཡོད་དེ་ནོག་ཧ་ལ་ལེ། ད་རུང་ཏེ་ནེ་ཕྱིས་སུ་ཏེ་ནེ་ང་ཏང་རྩྭ་མཆོག་གྲོང་ཡིན་ནོག། ཏེ་ནེ་ཝཱ་ར་ཎ་སི་ཡིན་ནོག། ཏེ་ནེ་དཔལ་ལྡན་འབྲས་སྤུངས་ངི་ཏེ་ནེ་མཆོད་རྟེན་ཨམ་ར་བ་ཏི། ཏེ་ནེ་ནཱ་ལེནྡྲ། ཏེ་ནེ་ཙོགས་ལ་ང་ཏང་རྡོ་རྗེ་གདན་ཡིན་ནོག། ཏེ་ནེ་བི་ཀྲ་མ་ཤི་ལ་ཡིན་ནོག། ཏེ་ནེ་ཙོགས་ལ་བཅོམ་བརླག་དག་ས་མ་ཐུ་ར་དང་ཏེ་ནེ་ཙོགས་ལ་དག་ས་ང་ཏང་པ་ཀི་སི་ཐན་ནི་ན་ལ་ཧོར་རེ་ཏེ་ནེ་ང་ཏང་ད་ཅི་ག་ཡོད་དེ་ནོག་པ་ལེ། ཏག་ཤི་ལ་གུན་ཏེ་ནེ་དགོན་སྡེ་ཚང་མ་མང་ཆེ་ཤོས་མང་ཆེ་པོ་ཏེ་ནེ་ཐང་ཀ་ཡོད་དེ་ནོག་ཨ་ལེ། ཏེའི་རྒྱུ་མཚན་གཙོ་བོ་གཅིག་ཏེ་ནེ་ཅི་ནོག་ཟེར་ན་ཏེ་ནེ་རྒྱ་གར་ན་མ་རི་ཉུང་ངུན་ཡིན་མཁན་པའི་བྱས་ཏེ་ཏེ་ནེ་ཏེ་ཟུག་ག་ཐང་ཙོགས་དཀྱིལ་ལི་ཀ་མ་མང་པོ་ཞིག་ཏེ་ནེ་བཞེངས་ཏེ་ཡོད་དེ་ནོག་གསུང་ང་ནོག་ཧ་ལ་ལེ། ད་ཅི་ནང་ཏེ་ནེ་ང་ཏང་དུས་ཕྱིས་སུ་སྟིང་ནེ་ཏེ་ནེ་ང་ཏང་ལྷོ་ཕྱོགས་དཔལ་གྱི་རིའི་དགོན་སྡེ་ཡོད་ནོག། ད་ལྷོ་ཕྱོགས་དཔལ་རི་ཀ་བ་ང་ཏང་ཨོ་དན་ཏ་པུ་རི་གཙུག་ལག་ཁང་ཞུ་ན་དགོན་པ་ཧ་ལ་ལེ། ཏེ་ནེ་དགོན་པ་རེ་ཏེ་ནེ་རི་གོ་བཞེངས་ཏེ་ཡོད་དེ་ནོག། ད་ཏེ་ཉུང་འགྲིག། ཏེ་ནེ་ཏེ་བ་དཔེ་ལྟས་ཏེ་ད་ང་ཏང་དག་ས་ཅི་ཆོག་བོད་ལ་ཡིན་ནང་ཏེ་ནེ་དགོན་སྡེ་ཚང་མ་ཏེ་ནེ་ཀུ་ལེ་ཀུ་ལེ་ཐང་ངི་ཀ་ནེ་ཏེ་ནེ་རི་གོ་སྤོས་ཏེ་ནེ་སྤོས་ཏེ་བྱུང་སྟེ་ཡིན་ནོག་ཞུ་མཁན་པོ་དག་ས་དགེ་འདུན་ཆོས་འཕེལ་ལི་ཅིག་ཡིན་ན་གསུང་ང་མཛད་དེ་ཡོད་དེ་ནོག་ཏེ་ཚང་མ། ད་ཀ་ཟུག་ཞིག་ཡིན་ན་ཡང་དཔེར་ན་ང་ཏང་དག་ས་ཐང་ཟན་ཞུ་ཡོད་དེ་ནོག་པ་ལེ། ཏེ་ནེ་ཐང་ཟན་ནི་ལམ་ཡིག་ཡ་ཏེ་ནེ་རྒྱལ་པོའི་ཁབ་ན་ནཱ་ལེནྡྲ་ཚུགས་པ་ཏེ་ནེ་རྒྱང་གྲགས་30་ཡོད་མོལ་ཏེ་བྲིས་ཡ་མཛད་དེ་འདུག་ཧ་ལ་ལེ། ཡང་ང་ཏང་དག་ས་སཾསྐྲྀ་ཏའི་སྐད་ཡིག་གི་ནང་ང་ཏེ་ནེ་ཡོད་པའི་ཏེ་ནེ་གཞུང་གུན་ཡང་ནེ་ཏེ་ནེ་རྒྱལ་པོའི་ཁབ་ནེ་ཏེ་ནེ་ནཱ་ལེནྡྲ་བར་དུ་ཧ་ལ། ཏེ་ནེ་ང་ཏང་དག་ས་ཡོ་ཇི་ན་ཞུ་ཅེས་མ་ནེ་ཡོ་ཇི་ན་ཧ་ལ། ཡོ་ཇི་ན་ཞུ་ཅེས་སི་དོན་དག་པོ་ང་ཏང་དཔག་ཚད་ལ་ཞུ་ནོག་པ། དཔག་ཚད་ཕྱེད་ཀ་ཡོད་ཚུལ་ཏེ་ནེ་བྲིས་ཡ་མཛད་དེ་འདུག། དག་ས་ང་ཏང་ཐང་ཟན་ནི་ལམ་ཡིག་གི་ནང་ཡང་ཕྱི་ལོ་ང་ཏང་400 500་ཡས་མས་ལ་ཏེ་ནེ་ནཱ་ལེནྡྲ་ཕེབས་མཁན་ནི་ དག་ས་ང་ཏང་སྤྱན་ཤར་མའི་དགེ་སློང་ཧ་ལེ། སྤྱན་ཤར་མའི་དགེ་སློང་ཏེ་ནེ་ཕ་ཡིན་ཞུ་ཁན་ནི་བླ་མའི་གི་ནང་ང་ཏེ་ནེ་དབང་པོ་བྲག་ཞུས་ཏེ་དབང་པོ་བྲག་གི་ཕུག་གི་ཏེ་ནེ་རི་ཕྲན་ནེ་ཏེ་ནེ་ནཱ་ལེནྡྲ་ཚུགས་པ་དཔག་ཚད་1་དང་། ཡང་ནཱ་ལེནྡྲ་ནེ་ཏེ་ནེ་དཔག་ཚད་1་གི་སར་ཏེ་ནེ་དག་ས་ང་ཏང་མ་སྐྱེས་དགྲ་ཀ་བོ་ང་ཏང་ཨ་ཇ་ཤ་ཏྲུ་མ་སྐྱེས་དགྲ་ཡི་ཏེ་ནེ་རྩིགས་ཀ་ནེ་རྒྱལ་པོའི་བཞུགས་གནས་སི་གྲོང་ཁྱེར་སོ་མ་ཡོད་དེ་ནོག་ཧ་ལ་ལེ། འོ་ཏེ་ཚང་མ་ཏེ་ན་གསལ་པོ་ཡོད་དེ་ནོག། དཔེར་ན་དག་ས་ནཱ་ལེནྡྲ་དང་ཐག་ཉེ་ཤོས་སི་གྲོང་གསེབ་ཀ་བོ་ང་ཏང་མདང་འདི་རེ་བར་གང་བོ་ཞུ་མེད་ལེ། བར་གང་བོ་ཏེ་ནེ་ཟེར་ཁན་བོ་ཧ་ལ་ལེ། འོ་ཏེ་ཟེར་ཁན་བོ་དང་ཏེ་ནེ་ནཱ་ལེནྡྲའི་གཙུག་ལག་ཁང་བོ་ཏེ་ནེ་བར་གང་བོ་དང་ནཱ་ལེནྡྲའི་གཙུག་ལག་ཁང་བོ་མ་ཏེ་ནེ་ཐག་ཉེ་མོ་ཙོགས་ཡོད་དེ་ནོག་ཞུ་ནོག། ད་ཡིན་ན་ང་ཏང་དག་ས་ད་ཏེ་ཚང་མ་མ་ཞུས་ན་འགྲིགས་ཏེ་ནོག། ཀ་བོ་དག་ས་ང་ཏང་དགེ་འདུན་ཆོས་འཕེལ་ལེ་ཏེ་ནེ་དག་ས་མའིལ་ཞུ་ཅེས་མེད་ན་དེང་སང་ང་ཏང་མའིལ་ཙམ་ཡོད་ཞུ་ཁན་དང་ད་ཡ་ཏེ་ཚང་མ་ཡང་ཨི་ཟུག་ག་རྒྱང་གྲགས་ཞུ་ཁན་ནི་དོན་དག་པོ་ནི་རྒྱང་གྲགས་པོ་ན་ང་ཏང་ཙམ་ཞིག་ཡོང་ཞུ་ཁན་བོ་ཏེ་ཚང་མ་ད་ཨི་ཟུག་རྒྱང་གྲགས་1་ག་ང་ལ་ལེ་རྒྱང་གྲགས་1་ག་ཏེ་ནེ་དེང་སང་མའིལ་3་ཞུ་རུ་བ་ལེ། རྒྱང་གྲགས་1་གི་ནང་ཏེ་ནེ་ང་ཏང་མའིལ་3་ཡོད་པའི་ཏེ་ནེ་ཚུལ་ཙོགས་པོ་ཏེ་ཟུག་ཞིག་ཡོད་དེ་ནོག། ད་ཏེ་ཚང་མ་ང་ཏང་ཅི་ཡ་མཛད་དེ་མཛད་དེ་སྐྱོད་ན་ཏེ་ནེ་ཀ་ཟ་ཅིག་ཆེད་ད་ཏེ་སྐོར་པོ་འོ་ཙམ་ཞིག་ཡིན་ནོག་ཧ་ལ་ལེ། ཏེ་ནེ་ས་ཆ་མང་པོ་ཞིག་ཏེ་ནེ་ཅི་ཡོད་ཀྱག་ཟེར་ན་ད་མང་ཆེ་བ་དག་ས་ས་ཆ་མང་པོ་ཞིག་ནཱ་ལེནྡྲ་བོ་ཏེ་ནེ་བདེན་པའི་ད་ཧ་ལས་ཤེས་སི་ཆེན་མོ་ཡོད་ཏེ་འདུག་ག་ལེ། ས་ཆ་མང་པོའང་དག་ས་ང་ཏང་ནཱ་ལེནྡྲ་བོ་ས་ཞིང་ས་ཀྱད་ཀ་བོའི་ཀ་ས་ཞིང་བེད་སྤྱོད་བཅོས་ཏེ་མདང་དེ་རིང་ཡང་ང་ཏང་ཏེ་ནེ་མི་མང་སྐོར་ནེ་ཏེ་ཀ་ཞིང་བད་དེ་ཏེ་ནཱ་ལེནྡྲའི་ང་ཏང་གཙུག་ལག་ཁང་ཁེ་ཏོག་ག་ཏེ་ནེ་ཞིང་བད་དེ་དག་ས་ད་རུང་མ་ཐོབ་པ་མ་ནེ་ས་གཡོག་ག་ཡོད་མོལ་ཁན་མོལ་འདུག་ག་ལེ། ཅི་ཞུ་ན་ནཱ་ལེནྡྲའི་ས་ཁྱོན་བོ་དག་ས་ང་ཏང་ཐང་ཟན་ནེ་ཏེ་ནེ་གསུང་ཁན་ནང་བཞིན་ནཱ་ལེནྡྲའི་ས་ཁྱོན་མ་ནེ་ད་སེ་ཏེ་ནེ་ང་ཏང་ད་ཅི་ག་ཙོགས་པོ་ཞེང་པོ་དང་པ་ནེ་རིང་པོ་ཁྱོན་ཏེ་ནེ་ང་ཏང་བསྡུས་བཏང་ན་ཏེ་ནེ་མ་ནེ་སེ་ཏེ་ནེ་ས་ཆའི་རྒྱ་ཁྱོན་བརྒྱ་ཆའི་ནང་ནེ་90་ཙོགས་པོ་ད་རུང་ང་ཏང་དག་ས་ང་ཏང་ནཱ་ལེནྡྲའི་གཙུག་ལག་ཁང་ཞིག་རོ་ཚང་མ་ང་ཏང་མཇལ་ལ་ནོག་པ། ཏེ་བོའི་ད་རུང་90་ཙོགས་པོ་90་ཙོགས་པོ་ནེ་ད་རུང་མ་ཐོབ་པ་ཡོད་མོལ་ཏེ་སེ་ཡོག་ག་ཡོད་མོལ་འདུག་ག་ལེ། ཏེ་ནེ་ད་གཟིགས་ན་ད་ནི་ད་ཙམ་ཞིག་ང་ཏང་ང་ཏང་པ་རྒྱ་ཆེན་མོ་ཡོད་ཏེ་རག་ཏེ་ཀ་ནེ་ང་ཏང་བསམ་བློ་སལ་དགོས་ཤེས་ཤིག་ཡིན་ནོག་ཧ་ལ་ལེ། ཏེ་ནེ་དག་ས་ང་ཏང་ཡུལ་མི་གུན་ནི་ཏེ་ནེ་ངག་རྒྱུན་ལའང་ནཱ་ལེནྡྲ་ནེ་ཏེ་ནེ་ལྷོ་ཕྱོགས་སུ་ཏེ་ནེ་ང་ཏང་སྤྱི་ལེ་ཞུས་ཏེ་ལེ་སྤྱི་ལེ་6་གི་སར་ཏེ་ནེ་དག་ས་ང་ཏང་ཝ་ན་གར་ཟེར་སའི་གྲོང་གསེབ་ཅིག་ཧ་ལ་ཡོད་དེ་ནོག། འོ་ཏེ་གྲོང་གསེབ་པའི་ཀ་སྔོན་མ་ནཱ་ལེནྡྲའི་གཙུག་ལག་ཁང་ངི་ཏེ་ནེ་སློབ་གཉེར་ཁང་ངི་ཏེ་ནེ་རྒྱ་སྒོ་ཏེ་ཀ་ཡོད་པིན་མོལ་འདུག་ག་ལེ། རྒྱ་སྒོ་ཏེ་ཀ་ལེ། འོ་ད་ཏེ་བོ་བསམ་བློ་ཞིག་བཏང་སལ་ན་ཏེ་ནེ་ད་ཙམ་ཞིག་གི་ཏེ་ནེ་ནཱ་ལེནྡྲ་བོ་རྒྱ་ཁྱོན་ཞུ་ན་ད་དག་ས་ང་ཏང་བརྒྱ་ཆའི་ནང་ནེ་10་ཙོགས་པོ་ད་རུང་ནཱ་ལེནྡྲའི་ཞིག་རོ་ང་ཏང་ཕི་ལོག་ག་ཕིང་ཡ་མཛད་ཅེས་མ་གཏོགས་བརྒྱ་ཆའི་ནང་ནེ་90་ཙོགས་པོ་ཏེ་ནེ་ང་ཏང་90%་ཙོགས་པོ་ད་རུང་ས་ཡོག་ག་ཡོད་མོལ་འདུག་ག་ལེ། ད་ཧ་ལས་ཤེས་སི་ཏེ་ཙམ་རྒྱ་ནཱ་ལེནྡྲའི་གཙུག་ལག་ཁང་པོ་ཏེ་ཙམ་ཆེན་མོ་ཡོད་ཀྱག། དག་ས་ང་ཏང་ཐང་ཟ་ནེ་ཏེ་ནེ་ང་ཏང་ནཱ་ལེནྡྲའི་ཏེ་ནེ་མཐའ་མ་མ་ནེ་ཆུས་འཁོར་ཏེ་ཡོད་པིན་མོལ་འདུག་ག་ལེ། ཏེ་ནེ་གཞུང་ཚང་མ་མེན་ཏོག་སྣ་ཚོགས་ཀྱིས་བརྒྱན་པའི་པ་སྐྱེད་མོས་ཚལ་ཡིད་དུ་འོང་བའི་ཏེ་ནེ་ཏེ་ཟུག་ཡོད་པིན་མོལ་ཏེ་ཁོང་ནེ་གསུང་རྩོམ་གུན་ནེ་ན་ཏེ་གསུང་ང་མཛད་དེ་ནོག། ཏེ་ནེ་སྐྱེད་མོས་ཚལ་ལི་ཤུལ་གུན་ཏེ་ནེ་ཕལ་ཆེར་དག་ས་ང་ཏང་ས་ཞིང་ཡ་གྱུར་ཏེ་ནོག་མོལ་འདུག་པ། ཏེ་ནེ་གང་ཡིན་ནང་ད་ཏེ་ནེ་རྒྱལ་པོའི་ཁབ་ནེ་དག་ས་སྤྱི་ལེ་11། སྤྱི་ལེ་11་ཡ་ནི་ང་ཏང་མའིལ་11་དང་། ཏེ་ནེ་རྡོ་རྗེ་གདན་ནེ་སྤྱི་ལེ་8་ཧ་ལ་ལེ། ཏེ་ནེ་པཊ་ན་ནེ་སྤྱི་ལེ་90་ཞུས་ཏེ་མའིལ་ཞུ་རུ་ཧ་ལེ། མའིལ་90། ཏེ་ནེ་ནཱ་ལེནྡྲའི་མེ་འཁོར་ད་ང་ཏང་དག་ས་རེལ་ཝེ་སི་ཊེ་ཤན་ནེ་ཏེ་ནེ་ང་ཏང་སྤྱི་ལེ་2། ཏེ་ནེ་མའིལ་2་ཅེས་ཡོད། ཏེ་ཀ་ཏེ་ཙམ་ཏེ་ནེ་ང་ཏང་རིང་ཙོགས་པོ་ད་ས་ཀྱད་ཏེ་ཐག་རིང་པོ་ཏེ་ཙམ་ཞིག་ཡོད་ཞུ་འདུག་ག། ད་ཅི་ནང་མ་དང་ཏེ་ནེ་གཞུང་ལམ་གྱི་ཕྱོགས་གཅིག་ཏུ་ཏེ་ནེ་དག་ས་ང་ཏང་ནཱ་ལེནྡྲའི་དགོན་པའི་ཤུལ་དང་ཡང་ཕྱོགས་ཤིག་ག་ཏེ་ནེ་ནཱ་ལེནྡྲའི་དག་ས་ང་ཏང་དགོན་ཤུལ་ལེ་ཏེ་ནེ་དགོན་པ་ཞིག་གྲལ་ལི་ནང་ཁུལ་ནེ་ཐོབ་ཁན་ནི་སྔན་མའི་ཏེ་ནེ་རྫས་དང་ཡི་གེ་རྙིང་པའི་ཏེ་ནེ་ང་ཏང་འགྲེམས་སྟོན་ཁང་ཞུ་ན་མེ་ཟིམ་ཀྱང་ཡོད་དེ་ནོག། ཏེ་ནེ་ང་ཏང་རང་རེ་སངས་རྒྱས་ ཏེ་ནེ་ཆོས་ལུགས་ལ་ཏེ་ནེ་གུས་བརྩི་ཏེ་ནེ་མཛད་མཁན་ནི་ཏེ་ནེ་མི་ཚང་མ་བདེན་པའི་ཏེ་ནེ་སངས་རྒྱས་ཤཱཀྱ་ཐུབ་པའི་གསུང་ང་རྩི་མཁན་ཚང་མ་ཏེ་ནེ་ང་ཏང་ནཱ་ལེནྡྲ་བོ་བ་སངས་རྒྱས་ཤཱཀྱ་ཐུབ་པ་དང་ཏེ་ནེ་ཁོང་གི་རྗེས་འཇུག་པཎ་གྲུབ་ཚང་མས་ཏེ་ནེ་བདེན་པ་མཛད་པ་ཧ་ལ་མཛད་པའི་ཏེ་ནེ་ང་ཏང་རྗེས་ཡི་རང་ཧ་ལ་ཡིད་དུ་རང་བ་ཅེས་ཏེ་ནེ་རྣམ་དཀར་རི་ཏེ་མེ་དགེ་བའི་ཏེ་ནེ་ང་ཏང་ཚོགས་བསགས་ཅེས་སི་ཕི་ཡ་ཚང་མ་ཏེ་ཀ་ནཱ་ལེནྡྲ་ཕེབས་ས་ནོག་ཞུ་ཟེར། དག་ཏེ་མེན་པ་ཏེ་ནེ་དག་ས་ང་ཏང་དུས་རྒྱུན་ནེ་ཁོ་རང་ད་རྒྱ་གར་རི་ང་ཏང་ཊུ་རིསྚ་ཞུ་ན་ཡུལ་སྐོར་སྤྲོ་འཆམ་པ་གུན་ནི་ཏེ་ནེ་ང་ཏང་ཚྭ་ཞིག་གི་ཚུལ་ལ་ཏེ་ནེ་གར་ཌན་ཞིག་གི་མེན་ཏོག་གི་ཚྭ་ཞིག་གི་ཚུལ་ལ་ད་ཏེ་ཀ་ཏེ་ནེ་ཆ་ཅེས་མ་གཏོགས་ང་ཏང་ནང་པ་སངས་རྒྱས་པ་ཚང་མ་ཏེ་ནེ་སྟོན་པ་ཐུབ་པའི་དབང་པོའི་ཏེ་ནེ་རྗེས་འཇུག་ཏེ་ནེ་པཎྜི་ཏ་ཚང་མ་ཕེབས་ཏེ་ཏེ་རེ་ཏེ་ནེ་ནང་པའི་ཆོས་སི་བསྟི་གནས་ཡོད་ནང་མེད་ནང་པོ་ཨིན་མཁན་པོ་ཡི་བཞག་སྟེ་ཏེ་ཀ་ཏེ་ནེ་ང་ཏང་བདེན་པའི་ད་དགོན་པ་ནང་བཞིན་ཏེ་ནེ་གནས་སྐོར་ལ་ཕེབས་ཏེ་ང་ཏང་ཚོགས་བསོད་ནམས་བསགས་ཅེས་ལ་ཏེ་ཟུག་ག་སྐྱོད་ད་ནོག་མོལ་ཏོ། འོ་ད་ཏེ་ན་ཙོགས་ལ་ད་དག་ས་ང་ཏང་ད་བི་ཧར་རི་རྒྱལ་ཁབ་པའི་ནང་ང་ཏེ་ནེ་དག་ས་བི་ཧར་ཞུ་དགོས་ཤེས་སི་དོན་དག་པོའང་ཏེ་ནེ་གཙུག་ལག་ཁང་ཆེན་པོ་ད་བི་ཀྲ་མ་ཤི་ལ་དང་ཏེ་ནེ་ང་ཏང་དག་ས་ཅི་ག་ངེ་ནོག་ག་ལེ། ཏེ་ནེ་ནཱ་ལེནྡྲ་དང་ཏེ་ཙོགས་སི་གཙུག་ལག་ཁང་ཆེན་མོ་ལ་སྔོན་མ་ཏེ་ནེ་སཾ་སྐྲྀ་ཏའི་སྐད་ཏེ་ན་བི་ཧ་ར་ཞུ་ཡ་ནོག་པ་ལེ། བི་ཧར་ཧ་ལ་ཏེ་ནེ་ང་ཏང་ནཱ་ལེནྡྲ་བི་ཧ་ར་ཞུ་སྟེ་འོ་ཏེ་བི་ཧ་ར་བོ་ཏེ་ནེ་ང་ཏང་གཙུག་ལག་ཁང་ང་གྱུར་པ་སང་དག་ས་བི་ཧར་བོ་ཞུ་ཅེས་སི་དོན་དག་པོ་བི་ཧར་བོ་ཏེ་ནེ་ང་ཏང་ཚིག་གི་འགྲེལ་ཏེ་ན་བི་ཀ་ནེ་བི་ཧར་ཞུས་ཏེ་ཏེ་ཟུག་ག་ཏེ་ནེ་གཙུག་ལག་ཁང་ཚང་མ་འབྱུང་སའི་བསྟི་གནས་ཨིན་མོལ་ཏེ། འོ་ཏེ་བི་ཧར་བོ་ཅི་ནོག་ཟེར་ན་གཙུག་ལག་ཁང་ཚང་མ་འབྱུང་སའི་